መርሐባ ብኩም ሐይሳም ወሐይሳት መተቅብለትና ምን ተለቪዝዮን ኤርትርያ ሰላመት የቀድም። እግልና ሰዓት ለዳላ አኽባር ቀበት ዐድ ወኻርጅ ቀድመኩም። ሰልፍ አርእስ አኽባር። ዮም እበ ገብአ ምርመራታት 47 መዋጥን ቫይረስ ኮሮና ረክበዮም። ፌደሬሽን ሸቃላ ኤርትርያ ሳልሳይ ርቱብ እጅትማዕ መጅልስ መርከዚ ሰርገላ። አንፋር ጀብሀት ሸዕብየት እት ሙዲርየት ሰምበል እብ ምራድ ኖሶም ደም ትበረዐው። ድወል ምውዳቅ ጸሓይ መሻክል ዐስከርየት ዩክረይን ለአሳውረ ክምሰል ህለያ ሩስያ እብ ድግማን ሐዘረት። እት ቅብለታይ ሱርያ እት ፍንገ ስሉሓም አክራድ ወዳዕሽ እበ ለቀንጸ ነዐር ዝያድ 70 ነፈር ትቀተለው። ውቁላም መስኡሊን ጣሊባን እት ኖርወይ ህድግ ወዱ ህለው። ዲብ ተፋሲል አኽባር ሐብሬ ምን ውዛረት ዓፍየት፣ ዮም እት መራክዝ ክልኩል ወመርመራ አቃሊም ምግብ፣ ግብለት፣ ዐንሰበ ወጋሽ በርካ እበ ገብአ ናይ ላቦራቶሪ መርመራታት 47 መዋጥኒን ኮሮና ቫይረስ ክምሰል ረክበዮም ተአከደ። ህቶም ህዬ 30 ምን መርከዝ መርመራ አቅሊም ምግብ እት ገብኦ፣ መሳክቦም ደንበ ሰምበል፣ አርባዕተ አስመረ፣ አባሻውል፣ ሰረጀቀ፣ ጸዕዳ ክርስትያን፣ መዓስከር ደንደን፣ ሕምብርቲ፣ ምለዝያናይ፣ ማይ አጣል፣ መንደፈራ፣ ሰማን ምን መርከዝ መርመራ አቅሊም ግብለት በህለት ዎሮት ምን መንደፈራ፣ ዎሮት ምን ጸሮና፣ ሐቴ ህዬ ምን እምነ ሐይሊ፣ ስስ ምን አቅሊም ዐንሰበ በህለት ሰለስ ምን መርከዝ ክልኩል ከረን፣ ክልኦት ምን መርከዝ መርመራ ዔላ በርዕድ፣ ዎሮት ህዬ ምን መርከዝ መርመራ ዐድ ተከሌዛን ክምሰሉማ፣ ሰለስ ምን መርከዝ መርመራ ባርንቱ አቅሊም ጋሽ በርካ ቶም። እሊ ክእነ እት ሀላ፣ ቫይረስ ኮሮና እንዳ ረክበዮም ከእት እስብዳልየት አቅሊም ምግብ መርዓየት ትገብእ እግሎም ለዐለው 75 መዋጥን እንዳ ሐየው ልትሳርሖ ዲብ ህለው፣ ወድ 99 ሰነት ምን አቅሊም ዐንሰበ ወወለት 72 ሰነት እም ምን አቅሊም ምግብ ትወፈው። እብ አሳስ እሊ ዓም ዕልብ ናይላ ቫይረስ ኮሮና ለረክበዮም መዋጥኒን አስክ ዮም 9279 ባጽሕ ህላ፣ 8712 ምን እሎም እንዳ ሐየው ለትሳርሐው፣ 93 ለትወፈው ወ492 ህዬ አስክ እላ እት እስብዳልየት ልትዓለጆ ለህለው ቶም። ውዛረት ዓፍየት 23 ጃንዋሪ ሰነት 2022። ፌደሬሽን ሸቃላ ኤርትርያ እት ዮም 20 ወ21 ጃንዋሪ እታ ለወደዩ ሳልሳይ ርቱብ እጅትማዕ መጅልስ መርከዚ ተቃሪር ወራታት ሰነት 2021 እንደ ገይመማ እት ስታት ሽቁል ሰነት 2022 ሀድጋ። አሚን ዓም ኮንፌደሬሽን ሸቃላ ኤርትርያ ሰይድ ተኸስተ ባይረ እተ ወራታት መትነዛም፣ ዕላቀት ዐመል፣ እዳረት ወጠወሮት መቅደረት በሸር፣ ዕላቀት ካርጅ ወተእሂል ምህናት እቱ ለረከዘ ዲበ ለቀደመዩ ተቅሪር፣ ዲብ ለትፈናተ ናይ ሕኩማት ወሽብህ መአሰሳት ሕኩመት እንደ ትነዘመ ከድም ለሀላ ሻብ እት ወግም እንደ አተ፣ መትነዛም እግል ወስዖት እብ መትሐሳር ልትከደም ክምሰል ሀለ ሸርሐ። ኮንፌደሬሽን ሸቃላ ኤርትርያ ዕላቀት ዐመል ትርድት እግል ትትአከድ እበ ለወደዩ ጅህድ፣ ምስል ናይ መንጠቀት ወእድንያይ መትነዛም መአሰሳት ለዐለት እሉ ዕላቀት ዝያድ እት ለአደቅብ ክምሰል መጽአ፣ ምን ሐረስ እሊ ህዬ እት ለትፈናተ ምስል ዐመል ለልትጻበጥ ቅደይ አሳስ ለበ ሸራከት ክምሰል ጠወረ ሐበረ። በርናምጅ ጠወሮት መቅደረት በሸር እበ ለከስስ አሰይድ ተኸስተ፣ እት ባጽዕ ብኑይ ለሀላ መርከዝ ተእሂል ምህናት ሸቃላ እትለ ሰነት እለ ምን አርበዕ መአሰሳት ለትፋገረው 168 ሸቃላ እብ ሰብዕ መጃላት ምህነት ልትሰርገል ክምሰል ሀላ፣ ለሀላ መንሀጅ እግል ጠወሮት ህዬ ምስል ናይ ዐድ ወካርጅ ሰብ ሽርከት ሸቀ ክምሰል ሀላ ወድሐ። እምበል እሊ፣ እት መርከዝ ተእሂል አዋልድ አንሳት ተኾምብያ እግል ግድዓት ሬፍዐት ዓይላት ገብእ ለሀላ፣ ምን ሰነት 2006 ለአንበተ እት ተዋብ ንዋይ፣ ሰልፈት ወሐርስ ክምኩም ለረከዘ ሰዳይት ዝያድ ልትከደም ለክምሰል ሀላ፣ ወእትሊ ወክድ እሊማ እግል 20 አዋልድ አንሳት ናይ ስንጀር ወነሲጅ ሻሂ ልትሀየብ ክምሰል ሀላ አትአመራ። መጅልስ መርከዚ ኮንፌደሬሽን ሸቃላ ኤርትርያ እት ስታት ሽቁል 2022 እተ ለወደዩ ህድግ፣ አቅሳም ፌደሬሽን፣ ኮንፌደሬሽን ወመካትብ አቃሊም ስቱት ለሀላ ስታት ሽቁል እብ ተፋሲል ሐቆ ለረአ፣ እት ዐድና ምስል ተዕዲን፣ ሐርስ፣ ርዝቅ በሐር ወብናእ ለሀላ አብካት ሽቁል ሸቃላ እት መትነዛም ሌጠ እንደ ኢልትሐጨር፣ ፈርያቶም ለለአዘይዶ እቡ ወመናብረቶም ለለአሰኑ እቡ ተእሂል ምህናት እቱ ሀድገው። እት ደንጎባ ተቅሪር 10 ሰነት ወራታት ሸትል እብ ናይብ አሚን ዓም ልትቀደም ዲብ ሀላ፣ አንፋር መጅልስ እት ሸቃላ ለትሸተለ ሸትል እት ድዋራት ማይ ሑጻ ለልትረከብ 50 ሄክታር እቱ ዝያረት ሰጀለው። እት እቅሊም ግብለት በሐር ቀያሕ እግል ሐድ 60 ሸቃለ አዋልድ አንሳት እት ቃኑን ለረከዘ ተእሂል እት ዮም 17 ወ18 ጃንዋሪ እት መዲነት ዐሰብ ተሀየበ። መስኡለት ማሕበር ወጠን አዋልድ አንሳት ኤርትርያ እተ አቅሊም አሰይደ ሳዕድያ እብራሂም እተ ለአስመዐተ ከሊመት፣ እግል አህምየት ቃኑን እተ ሙጅተማዕ እብ ዓመት እት አምዕላይ መንበር አዋልድ አንሳት ኤርትርያ ህዬ እብ ፍንቱይ ፈህመን እት ቃኑን እግል ዓብዮት ለተአይል ክምሰል ትነዘመ ሐበረት። ሓክም አቅሊም ግብለት በሐር ቀያሕ ሰፊር መሐመድ ሰዒድ መንታይ እብ ተረቱ፣ አዋልድ አንሳት እት ቃኑን ለበን ፈሀም ዐበ ምን ገብእ፣ እት ሄራር አርወሐተን ሰኒ ሴድያይ ክምሰልቱ ዲብ ሸርሕ፣ መሕበር እሊ እንደ ፈህመ እግለ ነዘመያ መሓደረት ሐመደ። እት አቅሊም ምግብ አንፋር ጀብሀት ሸዕብየት እግል ዲሞቅራጥየት ወዐዳለት እት ሙዲርየት ሰምበል ጽበጥ ወጠንያይ ባንከት ደም እግል ረሸዶት እብ ምራድ ኖሶም ምስዳር ነስአው። እበ እት ዮም 23 ጃንዋሪ ለትነስአት መባደረት አርበዓ ሐፋዘት ደም ተበረዓት ክምሰል ተሀይባ ለትረከበት ሐብረ እብ ተውሳክ አፍሀመት። ሰክረተሪ ጀብሀት ሸዕብየት እግል ዲሞቅራጥየት ወዐዳለት እተ ሙዲርየት አሰይደ ትርሐስ በርሀ እተ ለሀበተ ሐብረ፣ መዋጥኒን እብ ደዋይሖም ወመጀመዓቶም ሕድ ለሸበ ምስዳራት ምን ነስኦ እብ መሕገዝ ደም አርዋሕ ክምሰል ለኢትበደ ዲብ ሸርሕ፣ ለመባደረት ለነስአው አንፋር እግሎም ሐመደት። ለመትበረዐት ደም እብ ተረቶም፣ መትበረዐት ደም ሓለት ደምካ እግል አመሮትመ ሴድያይ ክምሰልቱ ዲብ ሸርሖ፣ እት ሙጅተማዕ ክም ዓዳት እግል ልስበቅ ለገብእ ጅህድ እግል ልትዓወት እብ ተረቶም ዶሮም ክምሰል ለአዘይዶ ሸርሐው። እት ወጠንያይ ባንከት ደም መስኡል ከደማት መትበረዖት ደም አሰይድ መሐሪ አብርሃም እብ ተረቱ፣ መጋድዖም ክምሰል ረሀ እት ለሐብር፣ ኩለን መአሰሳት ሕኩመት ወመሓብር ዶረን እግል ለአዚደ አትፋቀደ። መትበረዖት ደም እብ ምራድ ኖስ እት ሙጅተማዕ ክምሰል ዓዳት እንደ ሰብቅ፣ እት ሰነት 2022 ዝያድ እግል ልትከደም እሉ ክምሰልቱ፣ ሜዲካል ዳይሬክተር ወጠንያይ ባንከት ደም ኤርትርያ ዶክተር ዮሃንስ ተኸስተ ክምሰል ሐበረ ለልትዘከር ቱ። ሓይሳም መተቅብለትና ዲብ አክባር ካርጅ እግል ንትዐዴ። ድወል ምውዳቅ ጸሓይ መሻክል ዐስከርየት ዩክሬን ለትኬለመ እትጃህ ለአጸብጣሁ ክምሰል ህለያ ሩስያ እብ ድግማን ሐዘረት። ሩስያ እሊ ለአትአመረት፣ አሜሪካ እት ዮም 22 ጃንዋሪ እት ዩክሬን ጄሽ ብዙሕ ክምሰል ነደት ሐቆለ ሸርሐት ቱ። ለምስዳር ክልቀት እግላ ለህሌት ምሽክለት እብ ገበይ ሰላም ሐል እግል ኢትርከብ ክምሰልቱ ለሸርሐት ሩስያ፣ እግላ እግል ትምጸእ ለትቀድር ፈርሀት ዱሊት እላ ክምሰል ህሌት አትአመረት። እሊ ክእነ እት ሀላ፣ ኢስቶንያ፣ ላትቪያ ወሊትዌንያ አስክ ዩክሬን አስላሕ እግል ልንደአ ክምሰልቱ ሕቡራት ህለያ። ብሪጣንያ ቀደም እላ ሰዳይት ዐስከርየት አስክ ዩክሬን ክምሰል ነድአት ለልትአመር እት ገብእ፣ ሩስያ መዓረደተ ክምሰል ሸርሐት ልትዘከር። ድወል ምውዳቅ ጸሓይ እግል ሩስያ እት ከርዶን ዐስከርየት እግል አትያ ቀድየት ዩክሬን ክምሰል መሰምስ ልትነፈዕ እበ ክምሰል ህለያ ለሐበረው መሐልሊን ስያሰት፣ ለምስዳር እግል መንጠቀት ምፍጋር ጸሓይ ኦሮጳ እት ብቆት ለትካረ ክምሰልተ ለሐዝሮ። እት ቅብለታይ ሱርያ፣ እት ዮም 22 ጃንዋሪ፣ እት ፍንገ ስሉሓም አክራድ ወዳዕሽ እበ ለቀንጸ ነዓር፣ መደንይን ለልትረከቡ እቶም ዝያድ 70 ነፈር ክምሰል ትቀተለው ዒማታት አክባር ሸርሐያ። ሐሽም እርሃብ ዳዕሽ እተ ነዓር 45 ምን አንፋሩ ክምሰል ከስረ ሸርሕ ዲብ ሀላ፣ 28 ስሉሓም አክራድ ህዬ ክምሰል ትቀተለው ተሐበረ። ለነዓር ዳዕሽ እተ ድዋራት እግል ልትረከብ ስጅን ህጁማት ሐቆ ለአጅራ ክምሰል ቀንጻ ለሸርሐው ተቃሪር፣ እብ ሰበቡ ብዝሓም አሲሪን ክምሰል ፈረው አፍሀመው። ምን ሐረስ እሊ፣ እተ ድዋራት ሓለት ኢመስኩበት ክልቅት ክምሰል ህሌት መተቅብለት ለሐበሮ። እት ሱርያ መትአታታይ ቅዋት ካርጅ ለከልቀዩ መሻክል አማአት አላፍ አንፋር ለትቀተሎ ዲብ ህለው፣ ሚልዮናት ብዕዳም ህዬ እት ከርስ ዐዶም ሽዕቱራም ክምሰል ህለው፣ ወእት ብዕዳት ድወል ላጅአም ክምሰል ህለው ልትሸራሕ። እብ ቀድየት አፍጋኒስታን ህድግ ለወደ ወዕላ ዮም 23 ጃንዋሪ እት ኖርወይ አንበታ። እትሊ ምን ዮም 23 አስክ 25 ጃንዋሪ ለገብእ ወብዝሓት ድወል ለሻርከ እቱ ወዕላ፣ ጣሊባን መስኡል ዕላቀት ካርጅ ለቡ ለትመረሐ ሐሽም ናድአት ህሌት። አግደ ሀደፍ ናይ እሊ ወዕላ፣ እግል 20 ሰነት እበ ለገብአ ናይ ካርጅ መትአታታይ ዐስከርየት እተ ዐድ ክሉቅ ለሀላ መሻክል እንሳንየት እግል ሐዝ ሰዳይት ክምሰልቱ ልትሸራሕ። እምበል እሊ ጣሊባን ክምሰል ሕኩመት ከብቴ እግል ትርከብ፣ እተ ዋዕላ ስዋል እግል ልትቀደም ወግም ሀላ። ምን ሰነት 2001 እስክ ወርሕ ኦገስት ሰነት 2021 እት አፍጋኒስታን ለገብአት ፊራር ዐስከርየት ናይ ካርጅ እብ ዐውተ ጣሊባን ክምሰል ተመት ልትአመር። ምናተ እብ ሰበብ እሊ መሻክል ለበዝሐ ሸዐብ ናይለ ዐድ እደ ራድኢት ልታከ ክምሰል ሀለ ተቃሪር ለአፍህሞ። ከግድም ሓይሳም ወሓይሳት መተቅብለትና፣ እግል እለ ሰዓት ለዳለ አኽባር ዲብላ ታም ሀላ። ርእስ አኽባር ብድግማን። ዮም እበ ገብአ መርመራታት 47 መዋጥን ቫይረስ ኮሮና ክም ረክበዮም ተአከደ። ፌዴሬሽን ሸቃለ ኤርትርያ ሳልሳይ ርቱብ እጅትማዕ መጅልስ መርከዚ ሰርገላ። አንፋር ጀብሀት ሸዕብየት እት ሙዲርየት ሰምበል እብ ምራድ ኖሶም ደም ትበረዐው። ድወል ምውዳቅ ጸሓይ መሻክል ዐስከርየት ዩክረይን ለአሳውራ ክምሰል ህለያ ሩስያ እብ ድግማን ሐዘረት። እት ቅብለታይ ሱርያ እት ፍንገ ስሉሓም አክራድ ወዳዕሽ እበ ለቀንጸ ነዓር ዝያድ 70 ነፈር ትቀተለው። አፍጋኒስታን ውቁላም መስኡሊን ጣሊባን እት ኖርወይ ህድግ ወዱ ክምሰል ህለው ተአመረ። ደሓን መየው።